ହାଏ ଫ୍ରେଣ୍ଡସ୍, ଆମେ ଚାଲଲୁ ଆଜି ପିକନିକ୍ କଟେନ ଛତ୍ରା। ଦେଖିପାରୁଥିବ, ଆମର ଫ୍ୟାମିଲି ସବୁ ଯାଉଛୁ। ତ ଏମିତି ଚାଲୁ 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 କିଛି ବାଟ ଅତିକ୍ରମ କଲା ପରେ ଦେଖ, ଗୋଟେ ବିରାଟ ବଡ଼ ନଦୀଟେ ପଡଲା, ନଦୀକେ ଆମେ ପାର କରିଗଲୁ। ପରେ ଏ ନଦୀ ନେ କେନ୍ତା ଖତରା ଥିଲା ହୋ, ହେଲେ ବି ଆମେ ପାର କରିଗଲୁ। ତାରପରେ କିଛି ବାଟ ଗଲା ପରେ ଆମେ ଲାଷ୍ଟକେ ଆମ ପିକନିକ୍ ପ୍ଲେସ୍କେ ପହଞ୍ଚା ପହଞ୍ଚି ହେଇଗଲୁ। ଆମେ ଟିକେ ପାଖକେ ପଳେଇ ଆସିଲୁ ଯେ ନେଇ ପହଞ୍ଚବାର, ତାର ଅଛେ, ଅଧ କିଲୋମିଟର ଅଛେ। ପରେ ଚାଲୁ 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 ଲାଷ୍ଟକେ ଦେଖ, ଆମେ ଫାଇନାଲି ପହଞ୍ଚିଗଲୁ। ପହଞ୍ଚିଗଲୁ, ଦେଖିଲୁ ଜାଗା କିଛି ଏମିତି ଥିଲା। ତ ଜାଗା ଆମକୁ ବହୁତ ସୁନ୍ଦର ଲାଗଲା। ତ ଆମେ ନିଜକେ ନେଇ ଅଟକେଇ ପାରିକିନା ଆମେ ସବୁଆଡ଼େ ବୁଲାବୁଲି କରୁଥିଲୁ ନା, ବୁଲୁ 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 ପୁରା 1 ଘଣ୍ଟା ବୁଲି ସାରିଲା ପରେ ଦେଖ, ବୁଲିଲା ପରେ ତ ମୁଇଁ ଟିକେ ଥକି ଗଲି। ତାପରେ ଆମର ଭାଞ୍ଜି ଆହୁରି ମୁଁ ଟିକେ ମସ୍ତି କରୁଥିଲୁ, ଡାନ୍ସ କରୁଥିଲୁ ନା, ଗୀତ ବାଜୁଥିଲା ତ ଡାନ୍ସ କରୁଥିଲୁ। ଆମ ଡାନ୍ସ କରିବା ଭିତରେ ଆମର ଜିଜୁ ଆର୍ ଦିଦି ରୋଷେଇ ସରି ଯାଇଥିଲା ନା। ଦେଖ, ତାପରେ ଆମେ ଖାଇ ବସିଲୁ, ସବୁ ଖାଇ ବସିଲୁ। ବହୁତ ସୁନ୍ଦର ଲାଗଲା ସବୁ ସାଙ୍ଗେ ଖାଇକିନା ମିଶିକିନା ଖାଇଲୁ ଯେ। ଦେଖ, ଆମର ତ ଏଇଟା ବହୁତ ଇଏଟା ଖାଇବାର ଗୋଟେ ତ କଡ଼ି ନା ମାଂସ ଏତେ ଟିକେ ବୋଲକି ଥିଲା। ତ ମୁଁ ତ ଜାଣିଛ, ମୁଇଁ ମାଂସ ନାଇଁ ଛାଡ଼େ, ମାଂସ ମୁଁ ବେଶୀ ଖାଇଦେସି, କୁଟିକିନା ଖାଇଦେଲି ନା ମୁଇଁ। ଦେଖ, ମୁଁ ଲାଷ୍ଟ ତକ୍ ବସିକିନା ଖାଇଲି। ତ ଆମେ ଖାଇ ଖିଆ ସାରିଲା ପରେ ଦେଖ, ତାରପରେ ଦେଖ, ମୋର୍ ଦିଦି ଆର୍ ମୋର୍ ମମି ବାସନ ମଜା ମଜିନେ ଲାଗି ପଡଲେ। ସେମାନେ ଦେଖିକିନା ପୁରା ଗୋଲ ଗୋଲା ହୋ, ମୁଁ ପୁରା ହାଲତ ଖରାପ ହେଇଥିଲା ନା ତାକର। ତାରପରେ ସେମାନେ ମଜା ମଜି କରଲା ଭିତରେ ଆମର ସାଙ୍ଗମାନେ ଆମକେ ଆସିଲେ, ଭେଟି ଆସିଲେ। ତ ଆମର ସାଙ୍ଗମାନଙ୍କର ସାଙ୍ଗେ ଟିକେ ଫଟୋ ଫଟୋ ନେଲୁ, ସେଲଫି ଫେଲଫି ନେଲା ପରେ ଦେଖ, ମୋ ସାଙ୍ଗମାନେ ପଳେଇଲେ। ମୋ ସାଙ୍ଗମାନେ ପଳେଇଲା ପରେ ଆମେ ତ ଫ୍ରେଣ୍ଡସ୍, ଲାଷ୍ଟକେ ଆମେ ଘର ରିଟର୍ନ ପଳେଇ ଆସିଲୁ। ତ ଭିଡ଼ିଓ ଯଦି ଭଲ ଲାଗିଲେ ଗୋଟେ ଲାଇକ୍ କରିବେ, ନିହାତି ଗୋଟେ ସବସ୍କ୍ରାଇବ୍ କରିଦେବେ। तब तक के लिए ବାଏ।